ຈະເລີນພອນ ຍາດໂຍມ ຕອນນີ້ໄລຟ໌ສະຕຣີມໃນເວລາ 10 ໂມງ 31. ຕອນນີ້ທາງຄະນະຄູບາອາຈານກໍຍ່າງໃກ້ຈະຮອດພຸດທະຄະຍາ. ກະຍັງໄລຍະທາງຢູ່ທີ່ 400 ແມັດ ເພິ່ນຈະຮອດພຸດທະຄະຍາ. ຕອນນີ້ກຳລັງຍ່າງໃກ້ໆ ຫຼັງຈາກທີ່ຍ່າງຕັ້ງແຕ່ພຸ້ນສວນຕານໜຸ່ມ ຂ້າມເຂົາຄິດຊະກູດ ຈົນຮອດສຸດປາຍເຂົາຄິດຊະກູດ ແລ້ວກະຍ່າງຂ້າມເນຣັນຊະລາ ເລີຍຫາໝ່ອງພັກບໍ່ໄດ້ ເລີຍປາລົບວ່າຈະ ເລີຍບໍ່ໄດ້ພັກ ຍ່າງຈວດເຂົ້າມາພຸດທະຄະຍາເລີຍ. ຕອນນີ້ບໍ່ຮູ້ວ່າຊິມີຜູ້ເບິ່ງບໍ່ ເພາະວ່າທາງນັ້ນກະປະເທດລາວກະໜ້າຈະ 1 ໂມງແລ້ວ 1 ໂມງແລ້ວ 10, 11, 12, 12 ໂມງເນາະ 2 ໂມງ. ທາງຄະນະຄູບາອາຈານກະຄົບສົມບູນ ແມ່ຂາວຫາຍໄປສອງອົງ ຈີອິມກະດັນລົ້ນເນາະ ເອົາມາ ໂອ້ ນັບຖືນ້ຳໃຈ ເພິ່ນວ່າເຕີມພະລັງເຂົ້າໜຽວມາ ນ້ອງຢາ ກໍເລີຍຍັງມີແຮງຮອດມື້ນີ້. ສາທຸ. ໄລຍະທາງລວມມື້ນີ້ກະຫຼາຍ ຕອນນີ້ກະເຫັນຈອມພຸດທະຄະຍາແລ້ວ. ສາທຸ. Tiṭṭhante nibbute cāpi same citte samaṃ balaṃ, cetopaṇidhi hetūhi sattā gacchanti sugatiṃ. ພະສຳມາສຳພຸດທະເຈົ້າ. ໃນລະຫວ່າງທາງກະຄິດເຖິງຫຼາຍໆຢ່າງທີ່ກ່ຽວກັບພະສຳມາສຳພຸດທະເຈົ້າ ທີ່ເພິ່ນໄດ້ປາລົບຄວາມພຽນກ່ຽວກັບການຍ່າງ. ນີ້ຮອດແລ້ວເນາະ ຮອດແລ້ວ ເຫັນຈອມພະເຈດີແລ້ວ. ທາງບັນຍາກາດກາງດຶກກະງຽບເຫງົາ ແຕ່ກະເຕັມໄປດ້ວຍມົນຂັງ ແດນດິນພຸດທະພູມ. ແລ້ວມື້ນີ້ຈະພາໄປເບິ່ງອີກມຸມໜຶ່ງຂອງພຸດທະຄະຍາເນາະ ທາງເຂົ້າທາງດ້ານຫຼັງ ອີກສ່ວນໜຶ່ງກໍຈະມີມິຕິທີ່ແປກໃໝ່ກວ່າ ດຽວຈະພາໄປເບິ່ງ. ທາງແອດມິນກໍໝົດແຮງເນາະ ໝົດແຮງ ໝົດແຮງກາຍເນາະ ແຕ່ບໍ່ໝົດແຮງໃຈ ໃຈໄດ້ໄປເລື້ອຍໆເນາະ. ຮ່າງກາຍກໍມີການເສື່ອມໂຊມຕາມເວລາ ພະລັງງານກໍອາດຈະຫຼຸດໜ້ອຍຖອຍລົງ ແຕ່ກຳລັງໃຈກໍໄດ້ເພີ່ມຂຶ້ນ. Namo Buddhāya. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Bhagavatā dhamma sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. ສາທຸ. ນີ້ກໍຢູ່ເຂດທາງໜ້າເນາະຄັບ ຕອນນີ້ກໍເຂົາກໍໄດ້ປິດລົງເປັນທີ່ຮຽບຮ້ອຍແລ້ວ ກໍຈະບູຊາກັນທາງນອກ. ອາຈານເຊືອກ ເອົາທີ່ກັນເດີ ອາຈານເຊືອກ. ເອົາລະ ໜຶ່ງ ສອງ ສາມ. ເອົາລະ ໜຶ່ງ ສອງ ສາມ. ເອົາລະ ເອົາລະ ໜຶ່ງ ສອງ ສາມ ສີ່. ຕອນນີ້ພວກເຮົາກໍໄດ້ເດີນທາງມາຮອດຈຸດໝາຍສຸດທ້າຍທີ່ພວກເຮົາໄດ້ຕັ້ງໃຈເອົາໄວ້ ເຊິ່ງມື້ນີ້ກໍເດີນທາງລວມທັງໝົດ 52 53 ກິໂລ ກໍຖືວ່າພວກເຮົາໄດ້ໃຊ້ຄວາມພຽນພະຍາຍາມ ຂັນຕິອົດທົນເນາະ ໄດ້ອອກຕັ້ງແຕ່ 5 ໂມງ 50 ຕອນເຊົ້າ ຈົນປັດຈຸບັນນີ້ກະ 10 ໂມງກາງຄືນກວ່າໆແລ້ວເນາະ 10 ໂມງເຄິ່ງແລ້ວ ຖືວ່ານັບເປັນເວລາຫຼາຍສິບກວ່າຊົ່ວໂມງ ພ້ອມກັນນ້ອມຈິດນ້ອມໃຈ ຕັ້ງສັດຈະອະທິຖານວ່າ ຕາບໃດກໍຕາມທີ່ບໍ່ຮອດມະຫາໂພທິ ອັນເປັນສະຖານທີ່ຕັດສະຮູ້ຂອງພະສຳມາສຳພຸດທະເຈົ້າ ພວກເຮົາກໍຈະບໍ່ຢຸດຄວາມພຽນ. ສຸດທ້າຍແລ້ວພວກເຮົາກໍເອົາຊະນະຂີດຈຳກັດຂອງຕົວເອງໄດ້. ພາສາບາລີເພິ່ນບອກວ່າ Jitaṃ me, jitaṃ me ເຮົາຊະນະແລ້ວ ເຮົາຊະນະແລ້ວນະ. ສະນັ້ນບຸນໃດກຸສົນໃດທີ່ພວກເຮົາໄດ້ເຮັດມາທັງໝົດນະ ເຮົາກໍຈະມານ້ອມໃຈບູຊາພະສຳມາສຳພຸດທະເຈົ້າດ້ວຍບຸນກຸສົນນັ້ນ. ສັນລະເສີນພະລັດຕະນະໄຕກ່ອນເນາະ. Handa mayaṃ buddhassa bhagavato pubbabhāganamakāraṃ karoma se. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Evaṃ navahi guṇehi lokamhi kittibyāpitaṃ āturaṃ dhammarājānaṃ vandāmi tīhi ādaraṃ. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Iccevaṃ chahi guṇehi pakataṃ jinapūjitaṃ sampattidāyakaṃ dhammaṃ vandāmi tīhi ādaraṃ. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassa. Evaṃ navahi guṇehi lokamhi visuddhaṃ gaṇaṃ anekaguṇasampannaṃ vandāmi tīhi ādaraṃ. Tiṭṭhante nibbute vāpi same citte samaṃ balaṃ, cetopanidhihetūhi sattā gacchanti sugatiṃ. ພະສຳມາສຳພຸດທະເຈົ້າຈະຍັງຊົງພະຊົນຢູ່ ຫຼື ປະລິນິບພານໄປແລ້ວກໍຕາມ, ຖ້າຫາກບຸກຄົນມີຈິດສະເໝີ, ຜົນຂອງການກະທຳເຊິ່ງການບູຊາສັກກາລະໃນຄັ້ງນັ້ນກໍຍ່ອມສະໝ່ຳສະເໝີ. ເພາະເຫດທີ່ໝູ່ສັດຕັ້ງຈິດໄວ້ຊອບ ກໍຍ່ອມເຂົ້າເຖິງສຸຄະຕິໂລກສະຫວັນໄດ້. Sambuddhamudisitvāna bodhiṃ vā tassa satthuno, yo puññaṃ pasave poso tassa kiṃ nāma dullabhaṃ. ບຸກຄົນຜູ້ໄດ້ປະສົບບຸນເພາະກະທຳການເຈາະຈົງເຊິ່ງພະສຳມາສຳພຸດທະເຈົ້າ ຫຼື ຕົ້ນສີມະຫາໂພຂອງພະຜູ້ມີພະພາກເຈົ້າພະອົງນັ້ນ ບໍ່ມີສິ່ງໃດເລີຍທີ່ຈະໄດ້ໂດຍຍາກ. ສະນັ້ນ ພວກເຮົາໄດ້ພາກັນປາລົບຄວາມພຽນ ນັບຕັ້ງແຕ່ວັນທີ 26 27 ເປັນຕົ້ນມາ ອອກເດີນຈາລິກທັງເນປານ ແລະກະອິນເດຍເນາະ. ກະຄວາມຈິງແລ້ວກະຢູ່ລາວກະປະມານ 60 ວັນ, ຢູ່ໄທປະມານ 11 ວັນ, ມາອິນເດຍນີ້ອີກກະ 10 ກວ່າວັນ, 20 ວັນ. ກະຖືວ່າພວກເຮົາໄດ້ປາລົບຄວາມພຽນຢ່າງຍິ່ງยวດ ໃຫ້ກຸສົນມັນເກີດຂຶ້ນ. ເຮົາກໍຈະນ້ອມກຸສົນທັງໝົດບູຊາຄຸນຂອງພະສຳມາສຳພຸດທະເຈົ້າ. Iminā puññakammena buddhaṃ pūjemi, Iminā purisadhammena purisaviriyena purisaparakkamena buddhaṃ pūjemi. ข้าพเจ้าทั้งหลาย ขอน้อมบูชา ซึ่งพระสัมมาสัมพุทธเจ้า ด้วยกรรมอันเป็นกุศลนี้ ด้วยกำลัง ด้วยความเพียร ด้วยความบากบั่นของลูกผู้ชาย ขอบุญนี้จงเป็นปัจจัย แก่พระนิพพาน ข้าพเจ้าทั้งหลาย ขอแบ่งส่วนบุญนี้ ให้กับท่านผู้มีพระคุณทั้งหลาย มีมารดาบิดาเป็นต้น ตลอดถึงพญาอินทร์ พญายม พญายมราช ท้าวจตุโลกบาล เทวดาทั้งหลาย ที่สิงสถิตอยู่ ณ สถานที่นี้ ตลอดอนันตรจักรวาล จงมีส่วนได้ในกุศลผลบุญนี้ด้วยเทอญ สาธุ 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 anumodāmi. ບັນທາລິງເນາະ. Ukāsa vandāmi bhante cetiyaṃ sabbaṃ sabbaṭṭhāne supatiṭṭhitaṃ sārīrikadhātu bodhiṃ buddharūpaṃ sakalaṃ sadā vacasā manasā ceva vandāmi tathāgate sayane āsane ṭhāne gamane cāpi sabbadā. Ukāsa vandāmi bhante sabbaṃ aparādhaṃ khamatha me bhante. Puññaṃ sāminā anumoditabbaṃ sāminā kataṃ mayhaṃ dātabbaṃ. Sādhu, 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 anumodāmi. Arahaṃ sammāsambuddho bhagavā, buddhaṃ bhagavantaṃ abhivādemi. Svākkhāto bhagavatā dhammo, dhammaṃ namassāmi. Supaṭipanno bhagavato sāvakasaṅgho, saṅghaṃ namāmi. ສ່ວນບຸນທັງໝົດທີ່ບໍ່ເກີດຈາກການກະທຳຂອງພວກເຮົາ ກໍຂໍແບ່ງໃຫ້ຍາດໂຍມ ອຸບາສົກ ອຸບາສິກາ ຕະຫຼອດເຖິງຄູບາອາຈານທຸກຮູບທຸກອົງ ທີ່ໄດ້ຮັບຮູ້ ແລະກໍຮ່ວມອະນຸໂມທະນາບຸນນຳພວກຂ້ານ້ອຍເດີ້. ກໍຈະໄດ້ຕຽມກັບອີກເນາະ ປະມານ 2 ກິໂລ ກິໂລກວ່າ 2 ກິໂລ ກໍໜ້າຈະບໍ່ເປັນບັນຫາເນາະ. 52 53 ກິໂລກໍຜ່ານມາ ຕັ້ງແຕ່ຕີ 5 50 ນາທີ. ດຽວນີ້ຈັກໂມງແລ້ວເດ? 10 ໂມງ 50 ໂອ້ ເນາະ ນັບເປັນຊົ່ວໂມງນີ້ກໍຫຼາຍຊົ່ວໂມງເຕີບເນາະ. ກໍຊິໄດ້ໄປພັກຜ່ອນ ເພາະພວກເຮົາຍັງບໍ່ໄດ້ລົງປາຕິໂມກ ກັບໄປຍັງຊິໄດ້ລົງປາຕິໂມກອີກເດ້. ແນະນຳໄປເບິ່ງດູ ມີອັນອີ່ຫຍັງບໍ່ທີ່ຈະສາມາດໃຫ້ເພິ່ນກັບກ່ອນໄດ້. ທ່ານເອ ບູຊາ ບູຊາ ຖ່າຍຮູບກັນບໍ? ເຮົາຖ່າຍຮູບລວມຕອນເຮົາມາກັນເນາະ. ນີ້ຄືຄູບາອາຈານ ຖ່າຍຮູບລວມກັນມາ. ແລ້ວກໍຖ່າຍເຄື່ອງ ແລ້ວກໍໄປເລີຍ. ອົງໃດແລ້ວ ແລ້ວກໍຕັ້ງແຖວເລີຍເດີ້ ອົງໃດເອົາເຄື່ອງຂຶ້ນແລ້ວກໍຕັ້ງແຖວເລີຍ.